ሰላምትና ትብጽሓኩም፣ እትረይም ወቅሩብ እንደጋኩም በርናምጅና ታብዑ ለህሌኩም ሓይሳም መተቕብለት ቴሌቪዝዮን ኤርትርያ። እንዳትሌኮ ግልዮም ለዳለ ኣኽባር ቅድም እግልኩም ወክማ ልሙድ ህዬ እሰልፍ ለዓባይ ኣርእሱም። ምጅልስ ኣቅሊም ግብለት፣ ውሕደትና በዲል ለአለባ ሒለትና ሐንቴላ ትብል ስቅራት፣ 17ይ ርቱብ እጅትምዑ ዲብ ዮም 23 ዲሴምበር እት መዲነት መንደፈራ ሰርገላ። ርኢስ ማሕበር መምህር ወልዳይ ገብረ እት አስመዐያ ከሊመት፣ እት ለትፈናታ ድዋራት ናይለ ኣቅሊም ልሰርገል ለሀላ በራምጃት ዐማር እብ ዓመት፣ ብንየት ትሕትየት አግቡይ ጣቀት ወማይ ህዬ እብ ፍንቲት እት መናበረት ሸዐብ መርሀዮ ከልቅ ክምሰል ሀላ እንደ ሐበረ፣ እግል ሰርገል ወአድምዖት ለሀለ መሻርዕ መሻረከት ወፈዛዐት ሸዐብ እግል ሊዚድ አትፋቀደ። አንፋር መጅልስ እት ሰነት 2017 እብ ደረጀት አቅሳም እዳረት አቅሊም ወአፈረዓት ወዛራት ለሰርገላ ወራታት ኦሮት ከእብ መጃሉ እተ ትቀደማ ተቅሪር ሐቆለ ለወደው ህድግ፣ ትሩድ ወሐዋን ጀዋንቦም እንደ ቀየመው ሰደ ለቤለው አራእ ቀደመው። እትለ ሰነት እላ ምነ ትሰርገላ በራምጃት እዳረት ዐባዪ አትመቃርሖት አርድ ሐርስ ወመምርሕ ክራይ አብያት ናይ ብሕታ ለከስስ ክምቱ፣ ዐመልየት ተዕዲል አራዲ ስርግልት ክም ዐለት፣ ሐዲስ መምርሕ ክራይ አብያት ህዬ እት መዳይን ወሽብህ መዳይን እብ ደረጃቱ ተምም ክምሰል ሀላ ትሸርሐ። ሓክም አቅሊም ግብለት አሰይድ ኤፍሬም ገብረክርስቶስ እብ ጀህቱ፣ ወራታት ሕፍዘት ማይ ወትርበት ወዐመልየት ደሪስ ወአድረሶት እግል ትደቀብ፣ ክምሰልሁመ ከራብ ዕጨይ እግል ትትሀወን አንፋር መጅልስ እበ ትወቀለት እግል ልክደሙ አትፋቀደ። እት ደንጎባ መጋድዕት ወተሐድያት ተዓውን መፍርየት ሐምለ ወፈዋክህ እተ ክምሰልሁመ ሐ ሐሊብ መትሐሳር እግል ልትሀየቡ፣ ሕዳን ጠወሮት እተይ ሐርስ፣ ደዋ ወፍድይት ንዋይ ሐል እግል ልግበእ እግሉ፣ አካናት ታሪክ ወስያሐት እግል ልትሐፈዝ፣ ድራሰት ሐዳስ እግል ትግበእ መባደራት እግል ልትነሳእ ለልብል ቀራራት ወፊናታት ቀደመ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ መሻረከት ሸዐብ እት በራምጃት ዐማር እግል ትዕቤ እብ መዓወነት እግል ልትከደም እተ አቅሊም ምስላ ለህለው መስኡሊን መአሰሳት ሕኩመት እተ ወደዩ ልቃእ ሸርሐ። ለልትኤተን በራምጃት ሸዐብ ወመዳፈዓት ሰበት ለአሻርክ ሰኒ ገይስ ክም ሀላ እንደ ሐበረ፣ በራምጃት ሰነት 2018 እበ ትወቀለት እግል ልሰርገል መሻረከት ሸዐብ ለትዐቤ እቡ አግቡይ ነዘሞት ምህም ክምሰልቱ አትፋቀደ። ዐውቴ እት መዓወነት ወውሕደት ክምሰል ልተንከብ እንደ ሸርሐ ሰፊር መሐመድ ስዒድ፣ እተ ሐልፈያ 26 ሰነት ሕርየት ለትሰርገላ ወራታት ለትረከበት ዐውቴ ናይ እሊ መሰል ክምሰልቱ ህዬ አፍሀመ። ቃኢድ ዴሽ ሸዕቢ እተ አቅሊም ሌተናል ኮሎኔል ብርሃነ ደበሳይ እብ ጀሀቱ፣ ሸዐብ እንደ ትነዘመ ሰርግሉ ለህለ ወራታት ኬወ አድምዖቱ እት ልደቀብ መጽእ ክም ሀላ እንደ ሐበረ፣ ዝያድ እግል ልትከደም እቱ ወደሐ። እት አቅሊም ዐንሰባ ሙዲርየት ሐልሐል ሕርያን መስኡሊን እዳረት ደዋይሕ ወልጃን ደገጊት ገብአ። እተ መሻረከት አንሳት ዛይደት ለትርኤት እቱ ሕርያን ሙዲር ለሙዲርየት አሰይድ መሕሙድ እብራሂም፣ አንሳት እት ሕርያን ሌጣ እንዴ ገብእ መጃገረተን እት ትትወቀል መጽእ ክም ህሌት ወእሊ ህዬ ተአምርተ ናይለ ሰብቅ ለሀለ ፈህም ወዓዳት ጥውር ክምሰልቱ ሸርሐ። ኤረትርዪን ስካን ሆላንዳ፣ አንጎላ ወእስራኤል ሓድረት ሓለት ወጠን ወዶር ምዋጥኒን እትለ መርሐለት ለረከዘ ሰሚናራት ወደው። እብ አሳስ ለምነ አካናት ለበጽሐተነ ሐብሬ፣ ሰፊር ኤረትርያ እት እትሓድ ኤውሮጳ ወድወል ቤኔሉክስ አሰይድ ነጋሲ ካሳ፣ እግለ ኤረትርዪን ስካን ሮተርዳም ወአምስተርዳም እት ዮም 16 ወ17 ዲሴምበር ሰሚናር ወዳ። እት ሰነት 2017 ፍገሪት መሰባል ወመዳፈዓት ሸዐብ ወሕኩመት ለትረአ እታ ክምታ እንደ ሸርሐ ሰፊር ነጋሲ፣ ነአትያ ለህሌና ሰነት ሐዳስ ለሔሰት ፍገሪት ለትትረከብ እተ እግል ትግባእ መሻረከት ወፈዛዐት ምዋጥኒን ክምሰል ተአትሐዜ ሸርሐ። ሕድባ ሻብዕ ሰፊር ኤርትርያ እት ግብለት አፍሪቃ ወድወል መንጠቀት ግብለት አፍሪቃ ሰይድ ሳልሕ ዑመር፣ እግል ስካን አንጎላ እት ዮም 17 ዲሴምበር እታ ወደዩ ሰሚናር፣ ሕኩመት ኤርትርያ ዐዳለት እጅትማዕየት ወለትሳወ አብካት እግል ተአክድ ትከድም ከም ህሌት እንደ ሐበረ፣ እት ዕላቃት ካርጅ ሰላም ወመስኩበት እግል ትትመደድ ጅህድ ሕበር እግል ልትአከድ ለአመመ ወራታት ዲፕሎማስየት ልሰርገል ክምሰል ሀላመ አከደ። እብ ጀህት ብዕደት፣ መስኡል ቀድያት ተንፊዝየት ሰፋረት ኤርትርያ ዲብ እስራኤል አሰይድ ሰለሙን ክንፌ፣ እግል ጃልየት ኤርትርይን ስካን በርሸርቤ እስራኤል ዲብ ዮም 23 ዲሴምበር እታ ወደዩ ሰሚናር፣ በራምጃት ዐማር ወመዳፍዓት እብ መጆብ ዶር ወመሻረከት ምዋጥኒን፣ አደቀቦት መትከምካም ወውሕደት አፍይሖት ጃልየት ወከደማት ቁንስልየት ለከስስ ተውዴሕ ሀበ። መሽተርከት እብ ጀህቶም፣ ውሕደቶም እንደ አደቀበው እግል መሳልሕ ወጠን ለአመመ በራምጃት እብ ዓመት፣ በራምጃት መዳፍዓት ህይ እብ ፍንቲት እግል ልትዓወት ዶሮም ክምሰል ለአዘይዶ አከደው። እት ሙዴርየት ድገ ሰነት 2017 ለሰርገለ ወራታት መትከምካም ደገጊት ወኬዋ ለለአደምዕ ክምሰል ዐላ ትሸርሐ። መመቅርሐይ ሽቅል ለሙዴርየት አሰይድ ህንጻብ ወልዱ፣ መስኡል እዳረት ወማልየት አሰይድ ስምኦን የማነ ዲበ ለቀደመው ተቃሪር፣ መትከምካም ደገጊት፣ አትፋዝዖት ተዕዲል አራዲ ሐርስ፣ ሰዳይት ዓይላት ሸሆዳእ፣ ጀምዕ ደራይብ ንዋይ ወኬዋ እታ ለከምከማ በራምጃት ዶር ወመሻረከት ስካን ሐመደው። እምበል እሊ፣ ሕርያን መስኡሊን እዳረት ደዋይሕ ወመመቅርሐ ሽቅል ወፍድኢት አጀኒት ዐቦት ክምሰል ሰጀላ፣ ዝያድ 34,000 ናሙስያት ክምሰል ትወዘዓ፣ ብዝሐ እት መአሰሳት ዓፍየት ለልትፈረጀ እማት ክም ወሰካ፣ እት መጃል ተዕሊም እበ ገብአ ጅህድ፣ መሻረከት አንሳት እት አወላይት ወምግባይት ደረጀት ዐቦት ምንመ አርኤት ክማ ልትሐዜ ክምሰል ኢኮን ትሸርሐ። እት ደንጎባ እት እዳራት ደዋይሕ ዓሼ ከለሚን፣ ዐድ እብራሂም ግርጅናይ፣ ሀዋሻይት ወሐሻኪቶ ለሀለ ማሕገዝ ማይ ሲቶ ሐል እግል ልርከብ እንቡት ለሀለ መባደራት አተላላይ፣ እት ኬሩ ከዛን ማይ እግል ልትሸቄ፣ እት እዳራት ደዋይሕ ሐሻኪቶ ወዐድ እብርሂም በራምጃት አስኔው ጀሪፍ ገብእ ክምሰል ሀላ ተአመረ። እት አቅሊም ግብለት ለሀለ ፈናድቅ ናይሽ ወዐባይ እታ ለህይቡ ክዳማት ክምሰና ፈርዕ ሲያሐት አቅሊም ግብለት እተ ቀደመዩ ተቅሪር ሸርሐ። ለትፈናተ መዳይን ወሽብህ መዳይን ለአቅሊም ለሀለ ሐድ 120 ፈናድቅ፣ እትለ ሰነት ዝያድ 80,000 ጋሻ ክምሰል ተሐደረ እንደ ሐበረ ለፈርዕ፣ ምስለ ቀደምላ ለዐለት ሰነት ዲብ ልትረአ እብ ዝያድ ሰር ክምሰል ወሰካ ተሐበረ። ሙዲረት ዓም ፈርዕ ሲያሐት አቅሊም ግብለት አሰይደ አስመረት አብርሀት እተ አስመዐተ ከሊመት ሄኒ፣ እት መአሰሳት ሃይበት ከደማት ገብእ ለህሌት መታብዐት ወለልትህየብ ተእሂል ምህናት፣ እት አስንዮት ለከደማት ዶር ቀድም ክም ሀላ እንደ ሐበረት፣ እት ሰነት 2018 እባ ትወቀለት ክምሰል ለአተላለ አፍሀመት። እት አቅሊም ግብለት 1281 ፈናድቅ ዐባይ ወነኣይሽ፣ መጣዕም፣ ባራት ወአካናት ሻሂ ለከምክም መአሰሳት ሃይበት ክዳማት ሲያሐት ሀላ። ሓይሳም መተቅብለትና ሐቆለ መትዓደይት ህይ አክባር ካርጅ። ሕኩመት ዩክሬን እት እንክር ምፍጋር ጸሓይ ለዐድ ለልትሐረኮ ስሉሓም መትቃወመት ዲብ ዮም 27 ዲሴምበር መትባዳል አሲሪን ምስሎም ወዴት። ፍንገ ክልኤ ለጀሀት እባ ትበጽሐት እትፋቅየት፣ ሕኩመት ዩክሬን እት ሐንቴሃ ለጸንሐው 306 አሲሪን አንፋር መትቃወመት ቅዋት ትሰልም እት ህሌት፣ ለመትቃወመት ህዬ 74 አንፋር ዴሽ ሕኩመት ዩክሬን ጠለቀው። ክልኤ ለጀሀት እታ ትመጽእ ሰነት 2018 መትባዳል አሲሪን እግል ሊደው ክምሰልቶም ተሐበረ። ሕኩመት ዩክሬን ዝያድ 103 አንፋር ዴሽ እት ሐንቴ ለመቃወመት ክምሰል ሀለው ዲብ ትሸርሕ ጸንሐት ተ። ሰነት 2014 ፍንጌ ምስል ሩስያ እግል ልትሓበሮ ለጠልቦ መትቃወመት ወዴሽ ሕኩመት ዩክሬን ለቀንጸ ደግሽ ዝያድ 10,000 ክምሰል ትቀተለው ወአላፍ ብዕዳም ክምሰል ትሸዕተረው ተቃሪር ለሐብር። እብ ዜረኖት ሩስያ፣ ጀርመን ወፈረንሳ እት ፍንጌ ለጀሀት ለትበጽሐት እትፋቅየት አብጠሮት ዘብጥ ሕሽምት ክምሰል ህሌት ምንመ ልትሸረሕ፣ ለደግሽ ላኪን እት ገሌ አውካድ ዲብ ወስክ መጽእ ክምሰል ሀላ መተቅብለት ለአፍህሞ። ርኢስ ውዘራእ ፓኪስታን ሻሂድ ኻቃን ዐባሲ፣ እት ዮም 27 ዲሴምበር ለተመት አወላይት መርሐለት ናይለ ዐዱ ምስል ቻይና ለተሓብር ገበይ ረስሚ ደሐረያ። ለገበይ ክፋል ናይላ ቅብለት ቻይና ምስል ፓኪስታን ለለሓብር አግደ አህምየት እቅትሳድ ለቡ ኸጥ ክምሰል ቱማ ተሓበረ። ለ74 ኪሎ ሜትር ለሪሙ ኸጥ እብ ሸሪከት ብነ አግቡይ ቻይና ሀይአት ወጠን አግቡይ ፓኪስታን ተ ለሰርገለት። ርኢስ ውዘራእ ፓኪስታን እት ዓደት ለመድሐራት እተ አስመዐያ ከሊመት እት አደቀቦት ዕላቀት ትጃረት አህምየት ክምሰል ባ ሸርሐ። በዓል ንሳል ሕስር ኻርጅየት ቻይና እብ ጀሀታት ተቀደመት ሸርሕ ለቻይና ወፓኪስታን ተሓብር አህምየት እቅትሳድ ለቡ ኸጥ ለገበት ደውለት ለአመማ ክምሰል ኢኮን አትአመረት። ለሰለስ መርሐለት እተን እንደ ትከፈላ ለልትሸቀ ለሀለ ኸጥ 3000 ኪሎ ሜትር ለልትመደድ ክምሰል ቱማ ተአመረ። ቻይና፣ ፓኪስታን ወአፍጋኒስታን እተ ሐልፈት ሳምን እተ ወደይሁ ናይ ውዘራእ ኻርጅየት ልቃእ ዕላቀት እቅትሳደን ክምሰል ለአተረዳ ክምሰል ትፋሀመያ ልትአመር። እት መዲነት ሴንት ፒተርስበርግ ሩስያ እተ ሀለ መርከዝ ትጃረት እብ አልቃም እበ ገብአ ህጁም ዝያድ 10 ነፈር ክምሰል ትቀተለው ትሸርሐ። እበ እንፍጃር ዲብ አርወሐት ለጀሬት መደረት እብ ትቡት ምንመ አለቡ፣ ሀይአት አምን ሩስያ ለህጁም ናይ እርሃብ ክምሰል ኢኮን ሸርሐው። እብ አሳስ ዔማታት አክባር ሩስያ ለእንፍጃር ዲብ መርከዝ ለትጃረት ለመጽኦ ዘባይን ናይ ኖሶም ዓፍሽ ለከሩ እታ ቁርፈት እታ ክምሰል ትሸገረ ተቃሪር ለአፍህሞ። ሐይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀለ በራምጃትና ሄን ሐድገኩም። ሓበሬታ ንተኸታተልቲ ፈነወ ኣገልግሎት ቴሌቪዥን ኤርትራ ብኢንተርነት። ሚኒስትሪ ዜና መደባት ኣገልግሎት ቴሌቪዥን ኤርትራን ንድምፂ ሓፋሽ ኤርትራን ብኢንተርነት ማለት ላይቭ ስትሪም ንምዝርጋሕን ንምክፍፋልን ምስ ደንደን LLC ዝተባህለ ኣብ ኣሜሪካ ዝመደበሩ ትካል ውዕል ከቲሙ ኣሎ። ብመሰረት እዚ ውዕል እዚ ድማ ደንደን LLC ካብ 8 ሕዳር 2017 ጀሚሩ ምሉእን በይናውን ሕጋዊ መሰልን ሓላፍነትን ምዝርጋሕን ምክፍፋልን መደባት ፈነወ ኣገልግሎት ቴሌቪዥን ኤርትራን ድምፂ ሓፋሽ ኤርትራን ወሲዱ ኣሎ። በዚ ምኽንያት ሚኒስትሪ ዜና ኣቐዲሙ ብገለ ወገናት ብጽቡቕ ድሌት ዝነበረ ሃጓፍ ንምምላእ ክግበር ዝጸንሐ ዳግመ ፈነወ መደባት ኣገልግሎት ቴሌቪዥን ኤርትራ ብኢንተርነት እናመስገነ፣ ካብዚ ዕለት እዚ ንደሓር ግን በዚ ሕጋዊ ውዕል እዚ ቅዩዳት ምዃኖም የፍልጥ። ሚኒስትሪ ዜና።